ସଲାମ ସବୁକେ, ଜୟ ମସିହ। ଆଶା, ଆଜି ଆଇରି ତିସରି ଭାଗ ଆନେ ଆମେ ଯିବୁ। ଆଇରି 11 ନମ୍ବର ପଏଣ୍ଟ, କୁଲୁସିୟ उसका 3 अध्याय 19 पद। କୁଲୁସିୟ 3:19 पद। कठोरता ना करे, हिंदी में लिखा, ଦେଶୀ ଆନେ ଲିଖା ନା, କଠୋର ନା ହୁଆ ମନ। ଓ ଭୟଙ୍କର କଠୋର ହେଇଗଲା ନା, ତାର ମନ କଠୋର ହେଇଗଲା। ତୁମର ପତ୍ନୀ ଉପରେ ଯଦି ତୁମେ କଠୋର ବ୍ୟବହାର କରବାସ ବୋଲଲେ, ତୁମର ପତ୍ନୀ ଜ୍ୟାଦା ଦିନ ନା ଟିକେ ବାବୁ। ଧ୍ୟାନ ଦିଆସ। ପତ୍ନୀ ବାଇବେଲ ଲେଖଲା ଅଛେ, ନିର୍ବଳ ପାତ୍ର ଆଏ ବୋଲି, ମତଲବ କମଜୋର ଆଏ। ଏ ଫୁସଫୁସା ପରା ଏ ସମଝ, ଧରି ନିଆ, ଗୁସ୍ସା ନା ହୁଆ, ପତ୍ନୀ ଲୋକ ରିସା ନା ହୁଆ ମୋକେ, ମୁଇଁ ଉଦାହରଣ ଦେଲିନି। ବୁଝଲାସ ନି? ଫୁସଫୁସା ପରା ଏ। ଧ୍ୟାନ ଦିଆସ। କଠୋର ବ୍ୟବହାର ନା କର। अच्छा ना समझा। କାଁଚ ଗିଲାସ କେ ତୁମେ अच्छा କରି ଧରି କରି ଯିବାସ କି ନାଇଁ? ବହୁତ ଯତ୍ନ ଆନ୍ ଧରି କରି ଯିବାସ କି ନାଇଁ? ନା ଗିରୋ ବୋଲି କରି, ନା ଅଦରୋ ବୋଲି କରି। ଅଦରଲେ ବୋଲେ ତ ଫୁଟଲା, ଆରେ ଫୁଟଲା ବୋଲେ ତୁମେ ଜୋଡ଼ କେ ନା ପାରାସ। ପତ୍ନୀ ମାନେ ମିଶା ଏନ୍ତି ଆଏ, ହେମାନକେ ଧ୍ୟାନ ଦେବାର ଆଏ, ସମ୍ଭାଲବାର ଆଏ, अच्छा କରି ସମ୍ଭାଲବାର ଆଏ, କଠୋର ବ୍ୟବହାର ନା କରବାର ଆଏ, ଦାରା ସିଂ ପରା ବ୍ୟବହାର ନା କରବାର ଆଏ, ହଁ, ଗବ୍ବର ସିଂ ପରା ବ୍ୟବହାର ନା କରବାର ଆଏ, ପ୍ରେମ ଆନି ବ୍ୟବହାର କରବାର ଆଏ, ଧୀରେ କଥାବାର୍ତ୍ତା, अच्छा से କଥାବାର୍ତ୍ତା ହେବାର ଆଏ, ହାତ ଲଗାଇ କରି କଥାବାର୍ତ୍ତା ହେବାର ଆଏ। କାଇ ବାତ ନାଇଁ, ज्यादा नमक डाल ଦେଲିସ୍, କାଇ କଥା ନାଇଁ। ତୁଇ ଡାଲ ଦେ, ତୋର समझ में ନା ଆସେ, ଏତକି ନମକ ଡାଲ ଦେଲିସ୍, ଶାନ୍ତି ନା ବୋଲେ। ବୁଝାନି? ଧ୍ୟାନ ଦେ, ନେକ୍ସଟ ଟାଇମ ଏମିତି ନା ହୋ। ଏ ନମ୍ର କଥା ଆଏ, ବୁଝଲେ ନି? 12 ପଏଣ୍ଟ, ଆଦର କର। ପ୍ରଥମ ପିତର 3:7ରେ ଲେଖା, ଆଦର କର। ଆଦର ଦ, ଇଂଲିଶ ରେ ଲେଖା ଅଛେ, give respect and take respect. ଯେତେ ତୁମେ ଆଦର ଦେବାସ ବୋଲେ ବାବୁ, ଆଦର ତୁମେ ପାଇବାସ। କୋନ କୋନ ଲୋକ ମୋକେ ଏକା ଆଦର ଦ ବୋଲି ଏମିତି ଚାଲତେ ରହେବେ, ମୋକେ ଏକା ନମସ୍କାର କରଲେ ଭଲ ଆଏ, ହେ ନା, ମୋକେ ଏକା ପ୍ରେଜ ଲର୍ଡ ବାବୁ ବୋଲଲେ ଭଲ ଆଏ। ଆରେ ବାବୁ, ତୁମେ ପ୍ରେଜ ଲର୍ଡ ବୋଲଲାସ ନି ବୋଲେ କାହାର ମହିମା ହେଲାନି? ପ୍ରଭୁର ମହିମା ହେଲାନି କି ନାଇଁ? ହେଲେ ମୁଇଁ କାହିଁ ଗୋଟେ ବିଶ୍ୱାସୀ ପ୍ରେଜ ଲର୍ଡ ବୋଲିଦେଲି ବୋଲଲେ, ମୁଇଁ ନୁକସାନ କରଲି କି, ଭୁଲ କରଲି କି? ହାଇ ମିଶା ପ୍ରେଜ ଲର୍ଡ ବୋଲା, କାହାର ମହିମା ହେଲା? ପ୍ରଭୁର ମହିମା ହେଲା। ଆଦର କର। ମୋକେ अच्छा ଲାଗୁଆ। ହିନ୍ଦୁ, ଭତରା, ଭତରୀ, ମୁରିଆ, ମୁରି, ସୁଣ୍ଡି ମନ, ଆରି ମୁସଲମାନ ଲୋକ, ଜନି ମନ, ଆମର ଇ ବାଟେ ଭୟଙ୍କର ଲୋକ, ସବୁକେ ଆଦର ଦଉଏ ମୁଇଁ। ମୋକେ अच्छा ଲାଗୁଆ। କାହିଁକି ତ ମୁଇଁ ରିଶ୍ତା ବଢ଼ାଲି। ମୁଇଁ ଏନା ବୋଲଲିନି କି ମୁଇଁ ପାଷ୍ଟର ଆଏ, ମୋକେ ଆଦର ଦେବାର। ଏ ବାବୁ, ଏମିତି ପାଷ୍ଟର ନା ବନା। ଏମିତି ପାଷ୍ଟର, ଏମିତି ବିଶ୍ୱାସୀ ମିଶା ନା ବନା। ଏମିତି ପତି ମାନେ ମିଶା ନା ବନା। ପତ୍ନୀକେ ଆଦର କର। ନମସ୍କାର ବୋଲ, ପ୍ରେଜ ଲର୍ଡ ବୋଲ, ସକାଲେ ଉଠିଲେ ଜୟ ମସିହ ବୋଲ, ଆଦର ଦୋ। ତେବେ ତ ଆଦର ତମକେ ମିଲସି। ପ୍ରେଜ ଲର୍ଡ। ଶୁନଲିସ୍ ନି? ଗୋଟେ ଦିନ କାଁ ହେଲା, ଆମର ପାଷ୍ଟର ଶିଖେଲା ୟୁଥ ମିନିଷ୍ଟ୍ରି ମିଟିଂ ଆନେ, ଆଡ଼ି ଯବାନ ରେ ଦୋ, ଧାଙ୍ଗଡ଼ାର ଲୁ ଆଡ଼ିକେ ଦାଏ, ପାଷ୍ଟର ଶିଖାଇଲା, ବୋଲଲା, ତମର ଆଏ ବୁଆ କା ସକାଲେ ଉଠିଲେ ଜୟ ମସିହ ବୋଲା ବାବୁ ମନ ବୋଲି କରି ଆମର ଇସ୍ରାଏଲ ଆଏ। ମୁଇଁ ସକାଲ ସକାଲ ଉଠଲି, ଆଇଞ୍ଜାର କଥା ମନେ ରହିଲା, ମୁଇଁ ସକାଲ ସକାଲ ଉଠିକରି ବାଇବେଲ ପଢ଼ବାର ଆଏ, ସକାଲ ସକାଲ ଉଠିକରି ପ୍ରାର୍ଥନା କରବାର ଆଏ। ଆମର ଗ୍ରୁପ କେତେ ଲୋକ ରହିଲା ଆଏ, ଆଜି ବହୁତ ବଡ଼ ପାଷ୍ଟର ମାନେ, ମୁଇଁ ସବୁ ପାଷ୍ଟର ମାନଙ୍କୁ ଧନ୍ୟବାଦ ଦେଲିନି, ପ୍ରଭୁ ତମକେ ଆହୁରି ଆଶୀର୍ବାଦ କରା, ମା ବାପାକେ ତମେ ଆଦର ଦେଲା। ମୁଇଁ ଉଠଲି, ମୋର ବାବା ବୋଲଲେ, "ଜୟ ମସିହ ବାବା" ବୋଲଲି। ଆଜି ମୋର ମେସେଜ ଦେଖତେ ରେସି, ହସି ମିଶା କେନ୍ତା ମୁଇଁ ନା ଜାନି, ମୁଇଁ ବୋଲଲିନି, ଇ ମେସେଜ ମୋର ଭାଇରାଲ କରା, ପୁରା ଦେଶିଆ ମେସେଜ ମୁଇଁ ପଠାଇବି। ମୁଇଁ ଜୟ ମସିହ ବୋଲଲି, ମୋର ବାବା ବୋଲଲା, "ଆଜି କୋନ ବାଟଲେ ବେଲ ଉତଲା ବାବୁ? ଆଜି କୋନ ବାଟଲେ ବେଲ ଉତଲା? ଉର୍ସିଗୁଡ଼ା ବାଟଲେ ଉତଲା।" ଶୁନଲା ନାଇଁ? କୋନ ବାଟଲେ ଉତଲା ବୋଲଲା। ଏତାର ମତଲବ କାଁ ଆଏ? ତୁମେ ହସବା ଅଛସ୍, ମାତ୍ର ସିରିୟସ ଆଏ। ଏତକି ଦିନ ପ୍ରେଜ ଲର୍ଡ ନା ବୋଲି ଦେ, ଆଦର ନା ଦେ। ଆଦର ଦିଆସ। ତୁମେ ଏ ନା ଭାବା କି ହାଇ ଦେଲା ବୋଲି ମୁଇଁ ଦେବି, ନାଇଁ। ହାଇ ସାନ ରୋ, ବଡ଼େ ରୋ, ଜୟ ମିଶା, ତୁମେ ଶିଖା। ତୁମର ଆଦର ଦେବା ଦେ, ପ୍ରେଜ ଲର୍ଡ ବୋଲବା କାଛେ, ହାଇ ସାନ ପିଲା ମିଶା, ବଡ଼ ବାବୁ ମିଶା, ଡକରା ଡକରି ମିଶା, ପ୍ରଭୁର ମହିମା କରବା ଆତ ତୁମେ ଜାନା। ଜାନା, ଆଦର ଦିଆ, ତୁମର ପତ୍ନୀ ମିଶା ଆଦର ଦେ, ବେଇଜ୍ଜତି ନା କରା। ବିନ ଲଗ ଲେକରେ, ଆଜ ଦୁଗର ଲଗ ଯାଇକେ ତାର ଖୁଦ ନା ଖା, ଏ ପତ୍ନୀ ମନ ତୁମେ ପତିର ଖୁଦ ନା ଖା, ଏ ପାଷ୍ଟର ମନ ତୁମେ ବିଶ୍ୱାସୀ ମନ ଖୁଦ ନା ଖା, ଏ ବିଶ୍ୱାସୀ ମନ, ଏ କମିଟି ମନ ଆଲ ତୁମେ ପାଷ୍ଟର ଖୁଦ ନା ଖା, ଆଦର ଦିଆସ, ପରମେଶ୍ୱର ଦୁଇ ଗୁଣ ଆଦର କାଛେ ରଖଲା ଅଛେ ତୁମର ପ୍ରଭୁର ଦାସ ମନ। ଶୁନବା ଚାସ୍। 13 ପଏଣ୍ଟ। इफिसियों 6 ତାର 4 ଆନ ଲେଖା ଅଛେ, आत्मिक अगुवाई हमें करना है। क्या करना है जी? आत्मिक, ଆମର ପରିବାର କେ आत्मिक अगुवाई, मतलब आत्मिक दिशा ଆମକେ ଦେବାର ଆଏ। ହେମାନକେ ପ୍ରାର୍ଥନା କରିକେ ଶିଖାଇବାର ଆଏ। ଆମର ପିଲାଟିକେ ତୁମେ ଖୁଦ ବସା ତେବେ ତ ଶିଖବାଏ। ପତି ପତ୍ନୀ ନା ବସାସ, ପାଇଲେ ମନୁଷ ନା ବସାସ, ପିଲା ମନକେ ହାତେ ମୋବାଇଲ ଦି ରବେ, ହେମାନେ କାଏଁ ଶିଖବାଏ? ତୁମେ ଖୁଦ ମୋବାଇଲ ଧରି ରହବା, ହେମନ କାଇଁ ଶିଖବାଇ? ଶୁନଲାସ ନି? ତମେ ବସା, ତମେ ପ୍ରାର୍ଥନା କରା, ତେବେ ତମର ପିଲା ଟୋକି ମନ ମିଶା, ହାଲେଲୁୟା, ପ୍ରାର୍ଥନା କରବା। ତମେ ଏକା ଭିନ୍ ରାସ୍ତା ନେ, ଆଚ୍ଛା, ତମର ପିଲା ଟୋକି ମନକେ, ହାଲେ ପ୍ରଭୁର ରାସ୍ତା ନେ କେନ୍ତା ଆନକି ପାରବାସ? ଆଜି କେତକ ପରିବାର, ମୁଇଁ ଆପକେ ପଚାରଲିନି ତମ ଲୋକମନକେ, ତମର କେତକ ପରିବାର ଅଛି ଆମର ଗାଁ ମାନେ, ଆରି ଅଲଗ ଅଲଗ ଗାଁ ମାନେ, ଆମର ଦେଶିଆ ଓଡ଼ିଆ ସବୁ ଲୋକକେ ମୁଇଁ ପଚାରଲିନି କି ତମେ ପ୍ରଭୁର ଲୋକ ଆସ, ଖାଲି ରବିବାର ଦିନ ପ୍ରାର୍ଥନା ଯିବାସ, ମାତ୍ର ନିଜର ଘରେ ତମେ ପାରିବାରିକ ପ୍ରାର୍ଥନା କରଲାସ ନି କି? Tell me brothers, बोलिए मेरे को भाई लोग, बोलिए, सांगा मोके भाई लोग, କରଲାସ ନି? କରା ତମେ ଆତ୍ମିକ ଅଗୁବାଇ, ବାଇବେଲ ପଢ଼ବା ଆତ୍ମିକ ଅଗୁବାଇ। ତେବେ ଯାକ ତମର ପରିବାର ଆତ୍ମିକ ହେବା ବାବୁ ମନ, ତମର ପତ୍ନୀ ମିଶା ଆତ୍ମିକ ହେଇସି, ତମର ପତି ମିଶା ଆତ୍ମିକ ଅଗୁବାଇ। 14 ପଏଣ୍ଟ, ନୀତି ବଚନ, ହିତୋପଦେଶ 5, ତାର 21 ଲେଖା ଅଛି, ध्यान दे सब मार्ग को, मतलब सारी मार्ग को ध्यान देना। ଚର୍ଚ୍ଚ ଆମର ପିଲା ଟୋକି ମାନେ ଗଲେ ନି କି ନାଇଁ, ଆମକେ ଧ୍ୟାନ ଦେବାର ଅଛି। ଆମର ବାଇଲି ଦେବେ କି ନାଇଁ ଧ୍ୟାନ ଦେବାର ଅଛି, ପତି ଦେବେ କି ନାଇଁ ଧ୍ୟାନ ଦେବାର ଅଛି, ନହେଲେ କାଇଟା ଆତ୍ମିକ ପରିବାର ଆସ ତମେ? ପତିର କାମ ଆଏ, ପତିର କାମ ଆଏ, ପତ୍ନୀକେ ଧ୍ୟାନ ଦେବାଟା ପତିର କାମ ଆଏ, ପିଲା ଟୋକି ମନକେ ଧ୍ୟାନ ଦେବାଟା। ଆଲେ ଆତ୍ମିକ ମାର୍ଗ ଆନେ ଆସତ କି ନାଇଁ ଧ୍ୟାନ ଦିଆ। ଆଜିକାଲି ଟିଭିର ମାର୍ଗ, ଆଲେ ମୋବାଇଲ ମାର୍ଗ, ଦୁନିଆର ମାର୍ଗ ଆନେ ଫସଲାଇନି। ଲୋକମାନେ ଯେନ୍ତା କରଲାନି, ଆମର ପିଲା ଟୋକି ମାନେ, ବହୁ ମାନେ, ଆମର ଲୋକମାନେ ହାଇଚ କାମ କରଲାନି। କାଏଟା ଅନ୍ତର ଆଏ ମସିହ ଆରି ଅନ୍ୟ ଜାତି ମାନର? କାଏ ଅନ୍ତର ଆଏ ତମେ ସାଙ୍ଗା? ଆମେ ଅଲଗ ଆଛେ। ପ୍ରଭୁ ବୋଲଲା ମୂଷାକେ, ଆମର ଲୋକ ଭିନ୍ ଦେଖା ଦେବାର ଆଛେ, ତାଙ୍କର ସ୍ୱଭାବ ଭିନ୍ ହେବାର ଆଛେ, ତାଙ୍କର ଚାଲ ଚଲନ ଭିନ୍ ହେବାର ଆଛେ। ଶୁନଲାସ ନି? ହେମନ ମଦ ଖାଇଦେଲେ ତମେ ମଦ ଖାଇଦେବା, ହେମନ ଦାରୁ ବିକଲେ ତମେ ଦାରୁ ବିକବା, ତ ହେମନ ହାଲୁ ଝଗଡ଼ା କରଲେ ତମେ କର, ହେମନ ସିନେମା ହଲ୍ ତମେ ସିନେମା ହଲ୍। କାଏଟା ଭିନ୍ ଆଏ ବାବୁ ତମର, ସାଙ୍ଗା ମକେ? କାଏଟା ଭିନ୍ ଆଏ? ହେମନ ସଙ୍ଗେ ଏକା ତମର ମନ ନା ବଦଲଲା, ବାପ୍ତିସ୍ମା ନିଆ, ତିନ ତିନ ବାର, ଚାର ଚାର ବାର ଡୁବା ତମେ। ଏକ ବାର ଯର୍ଦ୍ଦନ ନଦୀ ଯାଇ କରି ତମେ ବାପ୍ତିସ୍ମା ନେଲେ, ଏଟା ନା ବଦଲା, ଯର୍ଦ୍ଦନ ମନ ନା ବଦଲା। କନ ଲୋକ ଭୁଲ ରାସ୍ତା ନେ, ତମେ ବାପ୍ତିସ୍ମା ନେଲେ ସ୍ୱର୍ଗେ ଉଠି ଯିବି। କନେ ବୋଲଲା ତମକୁ ସ୍ୱର୍ଗେ ଉଠି ଯିବି ବାପ୍ତିସ୍ମା ନେଲେ? ତମର ମନ ନା ବଦଲ, ବାପ୍ତିସ୍ମା ଧରି ଦେଲାସ, ମାତ୍ର ତମେ ଦୁନିଆର କାମ କରଲାସ ନି। ତମେ ଯିବା ସ୍ୱର୍ଗେ ନା ଯାସ। ଲେଖା ଅଛି 15 ପଏଣ୍ଟ, 1 କରିନ୍ଥି 7 ଆର 3 ପଦାନେ, हक पूरा करे। ତାର ଯାଇ ଭାଗ ଆଏ, ତାର ଭାଗକେ ପୁରା କରା ତମର ପତ୍ନୀ। ଯାଇଟା ମାଙ୍ଗଲେ ନି, ଏଟା ଦିଆସ। ଦୁନିଆର ତ ଚିଜ ନାଇଁ। ତମେ ଦିଆସ, ଦେବା ଦେ ମିଶା ଧ୍ୟାନ ଦିଆସ କି ଏ ଚିଜ ଭଲ ଆଏ କି ନାଇଁ। ତମର ବଜେଟ ମିଶା ଦକା, କନ କନ ପତ୍ନୀ ଏନ୍ତା ଯାଇଟା ଡକଲା ବୋଲା, ହେଟା ଖେଲବା କାତେ। ରଙ୍ଗ ରଙ୍ଗ, ରଙ୍ଗ ରଙ୍ଗ ହେଇକରି ବୁଲତେ ରେ ଭାଇ। ବୁଝଲାସ ନି? ଧ୍ୟାନ ଦିଆ, ତମର ବଜେଟ ଆଛେ କି ନାଇଁ? ଏକ ହି ବାର ତ ପଇସା ମିଲଲା, ସବୁ ଖର୍ଚ୍ଚ କରିଦେଲା, ଖାଲି ତମେ ଉଲି ଝୋଲ ଖାଇକି, ନୁନ ମୁରି ନମକ ଖାଇକି ତମେ ଜିନ୍ଦଗି ଇଏ କରଲା। ଏନ୍ତା ନୁହେଁ, ଏନ୍ତା ନୁହେଁ। କୁଛ କେତେ ପଇସା ସଙ୍ଗାଇବା କଥା ମିଶା କୋଶିଶ କରା, LIC ବାନ୍ଧା, ନହେଲେ ସେଭିଙ୍ଗ ଆକାଉଣ୍ଟ ରଖା, କେତେଟା ପଇସା ସଙ୍ଗା, ଆସବା ଦିନ ତମର ପିଲାର ପଢ଼ାପଢ଼ି କାଛେ, ଆସବା ଦିନ ତମର ବିମାରୀ, ସୁଗର ଦୁକାନେ କାମ ଦେସି, ସଙ୍ଗାଏରା। है ना, हक पूरा करा, आत्मिक, शारीरिक, सारी बात पूरा करा, अच्छी बात है, ସାହାଯ୍ୟ କରା। କନ ପତି ଲେନ୍ତାରେ ପତ୍ନୀକେ ବହୁତ ସତାଅ, ନା ସତା, ତମର ଅଙ୍ଗ ଆଏ ହେଟା, ତମେ ଖୁଦ ସତାଇବ। ଯଦି ତମେ ପତ୍ନୀକେ ବୋଲଲାସ ନି ବୋଲେ ତମେ ଖୁଦ ବୋଲି ହେଲାସ ନି, ପତ୍ନୀକେ ସତାଇଲାସ ନି ତମେ ଖୁଦ ସତାଇ ହେଲାସ ନି। ଧ୍ୟାନ ଦିଆ ସେ କଥା ମାନେ। 16 ପଏଣ୍ଟ, 16 ନମ୍ବର ପଏଣ୍ଟ। 1 କରିନ୍ଥି 7, କରିନ୍ଥୀୟ 7:5 ପଦ, 1 କରିନ୍ଥୀୟ 7:5। प्रार्थना के लिए समय निकाले, मतलब, ହଁ, ଆଉ ହେତାନେ ଏମିତି ଲେଖା ଆଛେ କି ତୁମେ ଏକ ଦୁସରେକେ ନା ଛାଡ଼ା, ମାତ୍ର ଯେତେ ପ୍ରାର୍ଥନା କରଲା ବୋଲେ ହାଡ଼କି ଦେ ତୁମେ ଏକ ଦୁସରେ ତାନଲେ ଅଲଗ ହୁଆ ବୋଲି ଲେଖା ଆଛେ। ଏ ବାତକେ ଧ୍ୟାନ ଦିଆସ। ସବୁଦାଏ ସାଥ ଆନରା, ପ୍ରୋଗ୍ରାମ ଯିବା ସାଥ ଆନରା, ନହେଲେ ମୁସ୍କିଲ ନାଇଁ ଯାଏସି। ଆଦମ ସଙ୍ଗେ ନା ରହେଲା, କାର ସଙ୍ଗେ? ହବା ସଙ୍ଗେ। ଶୈତାନ ଆଇଲା, ହବାକୁ ଫସାଇଲା। ଧ୍ୟାନ ଦିଆ, ପତ୍ନୀ ମନକେ ନା ଛାଡ଼ା। ବିଶ୍ୱାସ, ହାଲେଲୁୟା, ଆଛେ, ଆଚ୍ଛା, ଏମା ତ ସାଥେ ଦେ, ସଙ୍ଗେ ରା, ଜାନା ତାଙ୍କର ବିଚାରକେ, ଜାନା ତାଙ୍କର ତ ଇଏକେ। ପତିକେ ମିଶା ନା ଛାଡ଼ା, ତାର ପତି ମିଶା ଭୟଙ୍କର ଡେଞ୍ଜର ବାଲା ହେ। ଧ୍ୟାନ ଦିଆ, ଧ୍ୟାନ ଦିଆ, ସାଥେ ରା, ପ୍ରାର୍ଥନା କରବା ସନକ ସମୟ ନିକଲା ବୋଲି ଲିଖଲା ଆଛେ। ଏ ବ୍ୟକ୍ତିଗତ ପ୍ରାର୍ଥନା ହେ, ମତଲବ ଏକଲା ପ୍ରାର୍ଥନା। ମାତ୍ର ଆପକେ କହିଲି ନି, ମୁଇଁ ସାଙ୍ଗେ ମିଶା ପ୍ରାର୍ଥନା କରା, ସାଙ୍ଗେ ମିଶା ପ୍ରାର୍ଥନା। ତ ମୋର ଭାଇ ବହିନୀ ମନ, ମୁଇଁ ସବୁର କାଛେ ମେସେଜ ବନାଇଲି, ଆତ୍ମିକ ପତି ବନା, है ना, ମନୁଷ ବନା, ଆରି ବାଇଲେ ମିଶା ଆତ୍ମିକ ବାଇଲେ ବନା, ତେବେ ତୁମର ଲଗେ ପ୍ରଭୁ ଆଶୀର୍ବାଦ କରସି, ତୁମର ପରିବାରକେ ଆଶୀର୍ବାଦ କରସି। ଏ ତିନ ଭାଗ ଆନ୍ ତୁମେ ଆଶୀର୍ବାଦ ହେଇ ରହେବାସ, ଆର୍ ଶିଖି ରହେବାସ, ମୁଇଁ ବିଶ୍ୱାସ କରିନି। ସବସ୍କ୍ରାଇବ କରା ମେ ଚ୍ୟାନେଲକେ, ଆରି ଅଲଗ ଅଲଗ ଲୋକକେ ପଠା, ହେମାନକେ ମିଶା ସାଙ୍ଗା, କି ଆମର ଏକ ବାବୁ ଆଏ ପ୍ରଚାର କରଲାନି, ଶିଖାଇଲାନି ବାଇବେଲ ଆନଲେ, ଏଇ ବିଷୟ ନେ ସାଙ୍ଗା, ତାକି ଆରି ଆମେ ଖୁସି ହେଇଯିବୁ, ଆରି ମେସେଜ ମାନେ ଆମେ ସମୟ ନିକାଲବୁ, ପ୍ରାର୍ଥନା କରବୁ, ତୁମ ସବୁ ଲୋକ, ପ୍ରଭୁ ସବକେ ଆଶୀର୍ବାଦ କର।